ນີ້ຄືອຸທະຍານຜາແດ່ນແດ່ນີ້. ນີ້ຜູ້ຂ້າຖ່າຍຕອນຊິເມືອນະ ຕອນຊິກັບເນາະ. ນີ້ແຫຼະອຸທະຍານຜາແດ່ນ ທິວທັດງາມໄດ້ ເບິ່ງແລ້ວກໍໄດ້ຄັກ. ອຸທະຍານນີ້ ຕອນບ່າຍມື້ນີ້ພາມາເບິ່ງ ຕາເວັນໃກ້ຊິຕົກໄດ໋. ນີ້ລະ ຕາເວັນໃກ້ຊິຕົກແລ້ວ ບໍລິເວນອ່າງເກັບນ້ຳບ້ານໜອງໄຜ່ ຫຼື ອຸທະຍານຜາແດ່ນ. ແດດກໍແດດ ຮ້ອນກໍຮ້ອນໄດ໋ມື້ນີ້. ນັ້ນກໍປ້າຍອຸທະຍານບໍ່ໄດ້ພຸ້ນ ປ້າຍອຸທະຍານເພິ່ນ. ໝ່ອງນີ້ກໍຊິມີອັນຫີນແບບນີ້ໄດ໋ນີ້ ກາງຄືນມາມີໂຄມໄຟແຈ້ງໄດ໋ໝ່ອງນີ້ ມີໄຟແຈ້ງໄດ໋ໝ່ອງນີ້. ໝ່ອງນີ້ກໍຊິມີອັນອຸ່ນອົງສາໄດ໋ນີ້ ອຸ່ນອົງສາລະໝ່ອງນີ້. ຊິອຸ່ນອົງສາຢູ່ບໍ່ນີ້? ອຸ່ນອົງສາຢູ່ບໍ່? ວິດີໂອ ຍາຍພອຍ ພໍກົດວິດີໂອຢູ່ນີ້ ອຸ່ນອົງສາເນາະ. ເອີ ພຸ້ນລະ ນີ້ອຸ່ນອົງສາ ອຸ່ນອົງສາ ເອີ ອຸ່ນອົງສາກໍມີໄດ໋ນີ້. ລູກສາວມານຳເພິ່ນອຸ່ນອົງສາໄດ໋ນີ້. ນີ້ລະ ບໍລິເວນອຸທະຍານລະນີ້ ມີອຸ່ນອົງສາໃຫ້ຂຶ້ນໄດ້ຄັກໄດ໋ ບັນຍາກາດອັນນີ້ ບັນຍາກາດໂຣແມນຕິກໄດ໋. ລູກສາວມານຳໄດ໋ມື້ນີ້. ນີ້ກໍເປັນສະຖານທີ່ປ່າໄມ້ເພິ່ນມາດູແລໄດ໋. ອຸທະຍານນີ້ ປ່າໄມ້ຢູ່ນີ້ລະນີ້ຫຼາຍ ປ່າໄມ້ເພິ່ນຢູ່ນີ້. ນີ້ກໍເປັນເຂົາເຈົ້າສ້າງໄວ້ໝ່ອງໃດ ໝ່ອງອັນ ໃຜຊິມາຖ່າຍຮູບຖ່າຍຫຍັງ ເອີ ມານັ່ງເກົ້າອີ້ນີ້ແຫຼະນີ້ ມານັ່ງເກົ້າອີ້ນີ້ແຫຼະນີ້ ມານັ່ງເກົ້າອີ້ຖ່າຍຮູບ ວ່າງ່າຍໆນີ້ ມານັ່ງຖ່າຍຮູບຄັກໄດ໋ນີ້ ນີ້ ມານັ່ງຖ່າຍຮູບນີ້ແຫຼະນີ້ ເກົ້າອີ້ນີ້ ນີ້ ຄັກນີ້ ນີ້ເກົ້າອີ້ໝ່ອງນີ້ໄດ໋ ທິວທັດງາມ ວ່າງ່າຍໝ່ອງນີ້ ນີ້ ທິວທັດກໍຄັກ. ນີ້ລະທິວທັດຂອງອຸທະຍານຜາແດ່ນລະອັນນີ້ ຫຼືວ່າອ່າງເກັບນ້ຳບ້ານດົງໄຜ່ລະອັນນີ້. ຕອນແລງ ຕອນແລງໄດ໋ ໃກ້ຊິຄ່ຳໄດ໋. ຜູ້ຂ້າປານຄຳພາຊົມ ເອົາເລື່ອງຈິງຜ່ານຈໍມາໃຫ້ເບິ່ງລະອັນນີ້. ນີ້ລະ ອ່າງເກັບນ້ຳບ້ານດົງໄຜ່ ແລ້ວມື້ນີ້ໄດ້ມີໂອກາດໄດ້ພາລູກສາວມາທ່ຽວອຸທະຍານ ໄດ້ອຸທະຍານບ້ານດົງໄຜ່ມື້ນີ້ ຄັກເບິ່ງແລ້ວກໍໄດ້ ບັນຍາກາດໂຣແມນຕິກ ມີພູເຂົາໄດ໋ ມີຕາເວັນກຳລັງໃກ້ຊິຕົກ ຕາເວັນກຳລັງໃກ້ຊິຕົກໄດ໋ ຄ່ຳລົງ ຄ່ຳລົງແລ້ວ ຕາເວັນກຳລັງຊິຕົກ ທິວທັດສວຍງາມ ເບິ່ງແລ້ວຄັກ ບັນຍາກາດໂຣແມນຕິກໄດ໋.